ນະ ພີ່ນ້ອງ ມາຮອດໝ່ອງຊັກຜ້າແລ້ວ. ວາງໄວ້ນີ້ ຊັກຕອນເດິກມື້ນີ້ ເພາະວ່າເລີກງານຄ່ຳ ລູກສາວມັນກໍມາແຕ່ເຂົ້າຄ້າຍ ຊັກຕອນເດິກ. ປົກກະຕິກໍຊັກມື ບໍ່ໄດ້ຊັກເຄື່ອງນະ ແຕ່ມື້ນີ້ມັນຈຳເປັນຊັກເຄື່ອງ ພີ່ນ້ອງເອີຍ. ເພິ່ນລ້າງມັນລຽບຮ້ອຍ. ໃສ່ຫຼາຍໆ ຊິໄດ້ຫອມ. ອັນນີ້ຊິເປັນຊັກແບບນ້ຳນະ ແກະນັ້ນແຫຼະ. ເອົ້າ ແກະນີ້ ໃສ່ໃນນີ້ເລີຍພີ່ນ້ອງເອີຍ. ນີ້ ໃສ່ເບິດນີ້ແຫຼະ ມັນຊິໄດ້ຫອມໆນຳກັນ. ໃສ່ໜ້ອຍກໍບໍ່ຫອມ ໃສ່ເບິດເລີຍ. ໂອເຄ ລ້າງມືກ່ອນເດີພີ່ນ້ອງ. ມາ ໃນເວລາຢອດຫຼຽນກ່ອນ. ປຶກ ປຶກ ປຶກ. ດຽວເບິ່ງຂ້າງຫຼັງພີ່ນ້ອງ.